ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ RK Present Media က ထုတ်လွှင့်တင်ဆက်ပေးနေရေ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်းသတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ဒီတစ်ပတ်မှာလည်း ပြီးခဲ့ရေ အောက်တိုဘာ 20 ရက်ကနေ အောက်တိုဘာ 26 ရက်နေ့အထိ စုစည်းထားရေ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်းသတင်းတိကို တင်ဆက်ပေးလာဖို့စွာပါ။ ဒီတစ်ပတ် အစီအစဉ်ကိုတော့ ကျွန်တော် ဓညဦးက အစီအစဉ်မှူးဖြစ် တာဝန်ယူ တင်ဆက်ပေးလာဖို့စွာလည်း ဖြစ်ပါတယ်။ မောင်တောမြို့နယ်မှာ ရေအန္တရာယ်ကင်းရှင်းရေး အာရက္ခ ပြည်သူ့တော်လှန်ရေးအစိုးရ အဟုန်မြှင့် လုပ်ဆောင်နေပါတယ်။ အောက်တိုဘာ 21 ရက်နေ့က မောင်တောမှာ အကြမ်းဖက် ARSA ပစ်ခတ်လို့ ဒေသခံ တစ် ယောက် သေဆုံးခဲ့ပါတယ်။ အောက်တိုဘာ 22 ရက်နေ့က မောင်တောမှာ အကြမ်းဖက် ARSA အဖွဲ့ ပစ်သတ်လို့ ဒေသခံ နှစ် ယောက် သေဆုံးပြီးကေ နှစ် ယောက် ဒဏ်ရာရရှိခဲ့ပါတယ်။ မောင်တောမှာ ဒေသခံ ခရီးလာ ပြည်သူတို့အပေါ် အကြမ်းဖက် ARSA အဖွဲ့ တိုက်ခိုက်မှုနဲ့ပတ်သက်လို့ အောက်တိုဘာ 23 ရက်နေ့မှာ အာရက္ခတပ်တော် သတင်းထုတ်ပြန်ပါတယ်။ အောက်တိုဘာ 24 ရက်နေ့မှာ ကျောက်တော်မြို့နယ်ကို စစ်ကော်မရှင် ပါရာမော်တာ လက်နက်ကြီးနဲ့ ပစ်ခတ်လို့ နေအိမ် နှစ် ဆောင် ထိခိုက်ပျက်စီးလာခဲ့ပါတယ်။ ဘာသာရေးအစွန်းရောက်တိ လုပ်ကြံ ဖန်တီးထားရေ တိကျခိုင်မာမှု လုံးဝ မရှိရေ အချက်အလက်အမှားတိနဲ့ ရည်ရွယ်ချက်ရှိရှိ တစ်ဖက်သတ် စွပ်စွဲ ဖော်ပြထားရေ Fortify Rights ၏ 2025 ခုနှစ် အောက်တိုဘာ 22 ရက်နေ့ ထုတ်ပြန်ချက်ကို အောက်တိုဘာ 25 ရက်နေ့မှာ ULA/AA ထုတ်ပြန် ဆိုရေ ထူးခြားဖြစ်စဉ် သတင်းတိ အပါအဝင် တခြား ထူးခြားဖြစ်စဉ် ပြည်တွင်းသတင်းတိကိုလည်း မကြာခင်မှာ အပြည့်အစုံ နားထောင်ကြရဖို့ ရှိပါတယ်။ မောင်တောမြို့နယ်အတွင်း ရေအန္တရာယ် ကင်းရှင်းရေး လုပ်ငန်းတိကို အာရက္ခ ပြည်သူ့တော်လှန်ရေး အစိုးရက အဟုန်မြှင့် လုပ်ဆောင်နေပါတယ်။ မောင်တောမြို့နယ် မြောက်ပိုင်းမှာ အောက်တိုဘာ 21 ရက်နေ့ မွန်းတည့် 8 နာရီခွဲ အချိန်လောက်မှာ အစ္စလာမ္မစ် အစွန်းရောက် စစ်သွေးကြွ ARSA အကြမ်းဖက်အဖွဲ့၏ ပစ်ခတ်မှုကြောင့် ဘူးသီးတောင်မြို့နယ် ပြင်ဟေရွာက ကိုကျော်စိုးဝင်း 25 နှစ် သေဆုံးလာခဲ့ပါတယ်။ မြေပုံမြို့နယ် ပြဲခရာရွာနားရှိ ဆင်လင်တောင်မှာ အောက်တိုဘာ 22 ရက်နေ့ မွန်းတည့် 8 နာရီ 45 မိနစ်လောက်က ကျောက်တော်မြို့ကနေ တောင်ကုတ်မြို့သို့ စည်ပင်ပါ တင်ဆောင်လာရေ ကားတစ်စီး အဟိန်မထိန်းနိုင်ဘဲ ချောက်ထဲသို့ ထိုးကျပနုာ် ကားမီးလောင်လာပနုာ် ကားထဲမှာ ပါလာရေ မောင်တောမြို့နယ် မေလွန်းရွာက ကိုမျိုးချစ်အောင် 22 နှစ် သေဆုံးလာပြီးကေ ကားမောင်းသူ ကျောက်တော်မြို့နယ် ပျောက်ဆဲရွာက ကိုမောင်မောင် 23 နှစ်မှာလည်း ထိခိုက်ဒဏ်ရာရလာခဲ့ပါတယ်။ အောက်တိုဘာ 22 ရက်နေ့ နေ့ခင်း 1 နာရီလောက်က မောင်တောမြို့နယ် မြို့ရိုးရွာ အရီဖက် တန်းတားနားမှာ အစ္စလာမ္မစ် အစွန်းရောက် စစ်သွေးကြွ အကြမ်းဖက် ARSA အဖွဲ့က ပစ်သတ်လို့ မောင်တောမြို့နယ် ကျောက်ပန်းနုရွာက ဒေါ်ဝေဝေစိုး 30 နှစ်၊ ဒေါ်နိုင်နိုင်ဆွေ 40 နှစ်တို့ သေဆုံးပြီးကေ ကိုထန်းဝင်း 32 နှစ်နဲ့ ကိုမောင်သန်းထွေး 25 နှစ်တို့ ပြင်းထန် ဒဏ်ရာရလာပါတယ်။ စစ်သွေးကြွ အကြမ်းဖက် ARSA အဖွဲ့က အပြစ်မဲ့ အရပ်သား ခရီးလာ ပြည်သူလူထုတိကို ခြုံခို တိုက်ခိုက် အကြမ်းဖက် သတ်ဖြတ်ရေ လုပ်ရပ်တိနဲ့ ပတ်သက်လို့ အာရက္ခတပ်တော်က အောက်တိုဘာ 23 ရက်နေ့မှာ ထုတ်ပြန်ပါတယ်။ မောင်တောမြို့နယ် ကင်းချောင်းရွာနားမှာ အောက်တိုဘာ 24 ရက်နေ့ မွန်းတည့် 9 နာရီ 20 မိနစ်လောက်က နွားကျောင်းနေရေ ကင်းချောင်းရွာက မငြိမ်းစန္ဒာ 10 နှစ်၊ ဦးမောင်ဘထွန်း 40 နှစ်နဲ့ လပျိုကရီ ခေါ် ကိုမောင်ထွန်းအေး 21 နှစ်တို့ကို အစ္စလာမ္မစ် အစွန်းရောက် စစ်သွေးကြွ အကြမ်းဖက် ARSA အဖွဲ့ ဖမ်းဆီးလာပါတယ်။ ကျောက်ဖြူမြို့နယ် မင်းပြာရွာကို အောက်တိုဘာ 24 ရက်နေ့ မွန်းတည့် 6 နာရီ မိနစ် 50 လောက်က အကြမ်းဖက်ဖက်ဆစ် စစ်ကော်မရှင် တပ်၏ ပါရာမော်တာ လက်နက်ကြီးနဲ့ ပစ်ခတ် တိုက်ခိုက်ခဲ့လို့ မင်းပြာရွာ ရီပရယ်သိုင်းထောက်က ဦးမောင်မောင်မြင့်နဲ့ မင်းပြာရွာ တန်းစီထောင်က ဒေါ်ခွန်သန်းကြယ်တို့၏ နေအိမ် နှစ် ဆောင် ထိခိုက်ပျက်စီးလာခဲ့ပါတယ်။ ဂွမြို့နယ်မှာ အောက်တိုဘာ 24 ရက်နေ့ ညစာ 9 နာရီအချိန် အရင်က အကြမ်းဖက်ဖက်ဆစ် စစ်ကော်မရှင် ထောင်ပိုက်ခဲ့ရေ မိုင်းတစ်လုံးကို တနင်းမိလို့ ပေါက်ကွဲမှုဖြစ်ပနုာ် ဂွမြို့နယ် ပေါက်တူးတိုက်နယ် ထန်းပင်ခုံရွာက ကိုအောင်သူ ခြေတစ်ဖက် ပြတ်ထွက်လာပါတယ်။ ကျောက်ဖြူမြို့နယ်ကို အောက်တိုဘာ 24 ရက်နေ့ မွန်းတည့် 9 နာရီလောက်မှာ ဖက်ဆစ် အကြမ်းဖက် စစ်ကော်မရှင် တပ်က ဂျက်ဖိုက်တာနဲ့ နှစ်ကြိမ်တိုင်တိုင် ဗုံးချ တိုက်ခိုက်ခဲ့လို့ ကျောက်ဖြူမြို့နယ် သီးချောင်းရွာက မောင်ငြိမ်းချမ်းစိုး 15 နှစ်နဲ့ ကိုစွမ်းဝင်းနိုင် 19 နှစ်တို့ ဒဏ်ရာရလာပါတယ်။ ဘာသာရေး အစွန်းရောက်တိ လုပ်ကြံ ဖန်တီးထားရေ တိကျခိုင်မာမှု လုံးဝ မရှိရေ အချက်အလက်အမှားတိနဲ့ ရည်ရွယ်ချက်ရှိရှိ တစ်ဖက်သတ် စွပ်စွဲ ဖော်ပြထားရေ Fortify Rights ၏ 2025 ခုနှစ် အောက်တိုဘာ 22 ရက်နေ့ ထုတ်ပြန်ချက်ကို ပြတ်သားစွာ ပယ်ချကြောင်း ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က အောက်တိုဘာ 25 ရက်နေ့မှာ ထုတ်ပြန်ပါတယ်။ အစ္စလာမ္မစ် အစွန်းရောက် စစ်သွေးကြွ ARSA RSO အကြမ်းဖက်အဖွဲ့တိ အပြစ်မဲ့ အရပ်သား ပြည်သူတို့ကို ဖမ်းဆီး နှိပ်စက် သတ်ဖြတ်နေမှုတိအပေါ် လုံးဝ ရှုတ်ချကြောင်း မောင်တောခရိုင် မွတ်စလင်ရေးရာကောင်စီက အောက်တိုဘာ 25 ရက်နေ့မှာ ထုတ်ပြန်ပါတယ်။ အောက်တိုဘာ 26 ရက်နေ့ ညစာ 3 နာရီအချိန်မှာ ဖက်ဆစ် အကြမ်းဖက် စစ်ကော်မရှင် တပ်က အမ်းမြို့ကို ဂျက်ဖိုက်တာနဲ့ နှစ်ကြိမ်တိုင်တိုင် ဗုံးနှစ်လုံး ကြဲချ တိုက်ခိုက်ခဲ့လို့ အမ်းမြို့ မြို့ဟောင်းရပ်ကွက်က အဖဦးသန်းမောင်၏ သား သုံးတန်းကျောင်းသား မောင်ဆန်းလှိုင် သိန်းဇော်သန်း ကိုယ်၌ဒဏ်ရာရလောက်ကြောင်း သိရှိရပါရေ။ ဟုတ်ပါရေ။ ဒေတပတ် ထူးခြားဖြိုက်စင် ရခိုင်ပြည်တွင်း သတင်းတိကတော့ခါ အေလောက်ပါဗျာ။ ကျွန်တော်တို့ Arkan Princess Media က ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို မိုးထား 8 နာရီနဲ့ ညစာဖာ 8 နာရီရို့မှာ Arkan Princess Media Facebook Page, YouTube, Telegram Channel, Website ရို့မှာလည်း ဝင်ရောက်နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဘုံတိ အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arkan Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါရေ။